ལང་ལྕགས་པོ་བསྣམས་ན། ཧ། ཧ། ཨ་མེ། སང་ལེ། ཡ་ཅིག་ཅིག་ཅིག། ང་ཏང་དེ་རིང་མཁར་ནེ་རྒྱལ་པོའི་དུས་ཚོད་ཀ་མཁར་ནེ་ང་ཏང་འུ་ཟུ་བ་ཁྱོང་བ་ནོག་པ་ལ་ནི། དེ་དག་ས་ངེ་གཟིགས་སེ་ནོག་པ་མ་ནེ་ཁོ་རང་། ད་མཁར་ནེ་ཚེར་ཀ་ག་ཟུག་སོང་སྟེ་དེ་སྐོར་ལ། མཁར་ནེ་ལེ་མཁར་ལ་ཅབ་འཛོམས་པ་སང་ལེ་ངེར་པ་ཚང་མ་སྐྱང་འོག་འོག་གསུམ་གཉིས་ཀ་འཛོམས་ཏེ་ནང་དེ་ནེ་ཨ་ཀ་དར་ཆེན་པར་ཆེན་ལེ། དེ་ནེ་སྐུ་ཚེ་ཞིག་ཅིག་ཅིག་སལ་ཆེན་ཡ་ལེ་རྟེན་འབྲེལ་ལ། དེ་ནེ་དེ་ཀ་ནེ་ཚང་མ་ཤོལ་ནང་ལུད་བུད་ཚང་མ་ཁུར་ཏེ་བད་ནང་དེ་ཚང་མ་ཁུར་ཏེ་ཨི་ཀ་ལེབས་ཏེ་ནོག་ཡ་ལེ། ད་ཨི་ཀ་དེ་ཟ་ནེ་རྒྱལ་པོའི་མ་གཞི་སྡོད་ཀྱག་ལེ། མ་ནེ་སི་མེན་མ་ནེ་མེད་ཀྱག་དེ་ཟ་ནེ། པུ་ར་མ་གཞི་དེ་མ་ནེ་པ་ཁོ་རང་ཨི་ཀ་རྒྱལ་ཁ་ཐུན་ལ་སལ་ཀྱག་ཡ་ལེ། སེང་གེ་རྣམ་རྒྱལ་ལེ། དེ་སང་ང་ལ་འོ་དེ་ཟ་ནེ་མ་ནེ་པུ་ར་ས་ཡོད་ཀྱག་ལེ། ཨིན་ན་ཀ་མ་གཞི་ཨིན་ཀ་ ཏེ་ནེ་ཐོང་ཏང་ནོག་ལེ་སྐྱང་འོག་འོག་གསུམ་ཉིས་ཀའི། ད་ས་ད་ཡུ་ང་ནག་ས་ང་ཏང་ཡུ་ནུ་ནི་ཡུ་ན་ག་ཟུག་ཅིག་ད་ཅི་ནོག་ཅི་ན་ཡུ་ཏིང་ཅིན་མ་ང་ཏང་སྟོང་སེ་ཅིག་ཅིག་ཅིག་མ་ནོག་ཅི་ན་ཛོ་བོར་སེ་སང་ཀམ། ཀ་སང་རུབ་ལེ་ཏེ་ནེ་ང་ཞེ་ད་དེ་རིང་མ་ནེ་པུ་ར་བ་ཏེ་ངན་མེ་ཚིར་ཁན་མེ་མེ་འུ་ནེ་ཚིར་བོ་ང་ཞེ་ཅལ་ལོ་ཅུ་ཏི་མེད་ཀྱག། ད་དང་དེ་ནེ་ཟུས་མ་ཞིག་གི་བུ་ཅོས་ཏེ་ནོག་ཨི་ཟུག་ཞིག་ཡོད་ཀྱག་ཧེ་ཟེར་ཁན་བོ། ཏེ་ནེ་ཡོང་ཅེས་ཅན་ནི་ཕྲུ་གུ་ན་ང་ཏང་ཀལ་ཅར་བོ་སྲུང་བ་ལ་དེ་རིང་ང་ཞེ་ཨི་དེས་པེ་ཀ་ཡོང་སྟེ་ནེ་ལེ། ཡོང་ཅེས་ཅན་ཕྲུ་གུ་ལ་ང་ཏི་ཡི་ཀལ་ཅར་བོ་སྟོང་མ་ཅུག་པ་བོར་ཅེས་ལ་དེ་རིང་ང་ཞེ་པུ་ར་གོན་ཏེ་ཏེ་ནེ་ཨི་རྒྱ་པེ་མ་ཞིང་ཡི་ཀ་དེ་རིང་ཐོང་ཏང་ནོག་ཀ་ས། ཡུ་ཏང་ང་ཏང་ཡི་ཀ་བ་ཟར་ཀི་ལ་རྒྱ་པེ་མ་ཞིང་དེ་སྟིང་ནེ་ག་རུ་ཁྱེར་རང་། ཏེ་སྟིང་ནེ་ང་ཏང་རྒྱ་རེལ་ཆུ་ཀུ་ལི་ནོག་ལེ་ཡང་སི་ཀན་བོ་ལེ། ཏེ་སྟིང་ནེ་ང་ཏང་ཏེ་ནེ་ཨ་ག་ནོག་ལེ་ཟིང་ཡོག་ག། ཨི་ཅི་ལོ་ལེ་ཨར་མི་ང་ཏང་ཅི་ལོ་ཨི་ཨལ་ཕ་མེ་སེ་ཡོག་ག་ལེ། ཏེ་ཀ་ཅིག་ཅིག་ཏང་ནོག་ལེ་ཏེ་ཀ་ཨི་ཟུག་གི་ནོག་ལེ་ཏེ་ནེ་ཀ་ལོ་ནེ་ཏེ་ཀ་དང་གེ་ཞིག་ནང་ཡང་ཡོན་ཅིག་ཕུལ་ཅན་ལེ། དར་ལྕོག་གཉིས་པར། འོ་ལེ་ཏེ་སྟིང་ནེ་ཏེ་ནེ་ལོག་པེ་ཀ་ཏེ་ནེ་ཨི་ན་མལ་པ་ཀ་དར་ཆེན་ཅིག་ཅིག་ཏེ་ནེ་ཨི་གུར་དུ་ཝ་རེ་ཏེ་ཀ་ལེ་ང་ཏང་འོ་དན་ཏན་ནེ་ཏེ་ཀ་ལེ། འོ་ཏེ་ཀ་ཚིར་ཀ་ཡོད་ཀྱག་ལེ་དར་ཆེན་དར་ལྕོག་ཅིག་སྤར་ཅེས་སེ། ཏེ་ནེ་ཏེ་ཀ་ནེ་ང་ཞ་ཏེ་ནེ་ཚང་མ་ལ་སྟེམ་འབྲེལ་ལ་ལེ་ཨི་བོ་ཚང་མ་ཧིལ་ཀོན་སལ་ནང་ DC ནང་ཚང་མའི་ཀ་ཨི་དང་གེས་པོ་ཁུ་ཏེ་ཁོང་ང་མུ་བག་རེ་ཆ་ཅན་ཡ་ལེ། ཏེ་ནེ་དེ་རིང་ནེ་ཡོང་བ་ཏེ་ནེ་ང་ཏང་ཞིང་བད་པེ་ཡང་ས། འོ་ལེ་ཀ་ས། ད་ཡོང་བ་ད་དེ་རིང་ནེ་ཡོང་བ་ཏེ་ནེ་མ་ནེ་ངན་མ་དེ་རིང་ཡང་ཟ་ཞིག་རང་རང་ཁང་པ་འོར་ས་ཚ་སྟབ་ན་ད་ཅིག་རུས་སེ་ནང་དེ་རིང་ཏེ་ན་ས་བོན་རིགས་ཏང་ཅན་ལེ་ཏེ་བོ་ཚང་མས་ཅོ་ཅན་སབ་ཅོག་ཧ་ལ་ལེ། འོ་ཏེ་ཙོགས་ནོ་ཚིར་ཡོང་ཅན་ལེ་ང་ལ་ང་ཞ་འོན་ཆུང་ཟ་ནེ་ད་ང་ལོ་70ཨིན་ལེ། ཏེ་ཟ་ནེ་ང་ཞ་ཟ་ནེ་འོ་ཏེ་ཡ་ནབ་རེ་ཆགས་སེ་དུར་ཅན་ལེ་མ་ནེ་ཀུ་རུ་གོན་ཏེ་ཅང་སྤ་གུ་འོ་གུ་ཡོང་ཅེས་མན་ལེ། ཏེ་དུས་ལ་འོ་ཡི་བོ་ང་ཞེ་ཐོང་ཡ་ལེ་འོ་ཟུ་བ་འོ་ཡི་ཚིར་ཀ་བོ་ལེ། ཀ་ས་ཉིས་ཀ་ཏེ་ནེ། ཏེ་ནེ་དང་གེས་སི་སྐོར་ལ་ཀ་ཟུག་ཞིག། དང་གེས་པོ་ལེ་འོ་ཏེ་དང་གེས་པོ་མ་ནེ་ད་ང་ཏང་སྟེམ་འབྲེལ་ཐེ་རུག་ལེ་མ་ནེ། བག་མེ་ཁྱོང་ནང་ཏེ་ནེ་ང་ཏང་བག་སྟོན་ཅིག་ཅོ་ནང་ཡ་ལེ་ཏེ་ནེ་མ་ནེ་ཅི་རྒྱ་ལ་ཞིག་མ་ནེ་སྟེམ་འབྲེལ་ཅན་ཅིག་ཅོ་ཟ་ནེ་ཏེ་ཟ་ནེ་དང་གེས་པོ་བཞེངས་ང་ནོག་ཧ་ལ་ལེ། བག་སྟོན་ཟ་ནེ་མ་ནེ་ཇང་གལ་ད་ཨི་བང་ཡོང་ད་ཡོང་ཅེས་མ་ད་ང་ཞ་ཡང་ཕུག་སེ་ལ་ཅིན་ཅེས་བཟོ་སྟེ་ཆུང་ང་ཞིག་བཞེངས་པིན་ཡ་ལེ། ཏེ་མ་ནེ་ཇང་གལ་ཅིག་ཡོང་ང་ནོག་ལེ། ད་མེ་མེ་ནེ་མ་ནེ་ཁོ་རང་ཨི་ཟུག་ཆི་ལི་ནང་ཁུ་ཏེ་ཁྱེར་ར་རྒྱག་ལེ་མ་ནེ་ཨིན་ན་ཚང་མའི་ཀ་ལེ། ཏེ་ནེ་ཨིན་ན་སྐབས་སུ་བཟུང་སྟེ་ང་ཏང་སྟེམ་འབྲེལ་ལེ་ང་ཏང་ལུ་ཅིག་ས་ན་ངེ་ར། སྟེམ་འབྲེལ་ལུ་ཅིག་ད་ལུ་ད་ཤེས་ས་མེད་ལེ་ལེ། ང་མ་ནེ་ཡང་ད་ཨིན་ན་ཟུ་རིག་ཨིན་རིག་ཨིན་ཞུ་བཏང་ན་འགྲིག་ག་ནོ་ནོ། དགའ་བའི་ལ་ད་སྟེམ་འབྲེལ་འགྲིག་སོང་ངེ་སྐྱ་ངོ་ཟོག་ལོག་སུམ་ཉི་ལི་སྐ། དེ་རིང་སྟེམ་འབྲེལ་བོ་ལ་ས་ཀ་གུ་ཟུག་ཅིག་ཅོ་ལོ་སྟེ། ཨའི་མི་མང་ཀུན་ལ་ཞུ་བ་ཞིག་ཨིན་པ། དེ་རིང་སྟེམ་འབྲེལ་ལ་རང་ངེ་ཞིང་། ཏོག་ཙེ་རིག་རྒྱ་ལབ་སྟེ་ནང་སྟེམ་འབྲེལ་རིག་ཛ་ལ་དང་། དེ་རིང་ནང་ཏེ་ནེ་ལེ་པེ་ས་ཀ་གུ་ཟུག་སོང་སྟེ་ནོག་ལེ། ཨི་བོ་མ་ནེ་ང་ཏང་སྟེམ་འབྲེལ་ཅལ་ཅིག་ཞུ་ནང་ཡིན་ན་ལེ་ཞིང་བད་པང་ནི་ཕི་སྤེ་ཤལ་ལི། ཏེ་ནེ་དེ་རིང་ནེ་ཕར་ལ་ང་ཏང་ད་ས་དྲོད་བཞུགས་སྟེ་ནོག་ལེ། ཏེ་ནེ་ང་ཏང་ཟེར་ཅེས་ལ་ཨ་བི་མེ་མེ་ཊའིམ་མི་ཀ་ཨིན་ན་ས་ང་ཏང་དགུན་བོ་མ་རིང་མོ་སྟིང་ནེ་ད་དེ་རིང་མ་ནེ་ང་ཏང་སྟེམ་འབྲེལ་མ་ནེ་ད་མི་གུན་ལ་ད་དང་དེ་ད་ས་ལེ་གུན་ལ་ད་སྟོ་ཅིག་ས་ལུས་ཏང་མེད་ཀྱག་ཡིན་ན་ལེ། སོང་པ་སང་ད་དག་ས་ཚ་ཞིག་བད་ནང་ཡིན་ན་ལེ། ཏེ་བ་ཉེ་རང་ལེ་ཀ་ས་ཅུ། ཀ་ས་ཅུ། ཏེ་ནེ་མ་སྟེམ་འབྲེལ་ཅན་སོང་ཏེ་ནེ་ཡོང་ཅེས་ཅན་ནི་ཁྲོ་ནང་ནེ་ན་ཁྲ་ཕྲུ་གུན་ལ་ཏེ་བོ་ཧ་གོ་གོ་ཤེས་མ་ཁག་ཅན་ནི་ནོག། ཅི་སྟག་སྟེམ་འབྲེལ་ལི་ང་ཏང་ཡོད་དེ་ནང་ཏེ་བོ་ཡོང་གོ་ཤེས་ཁག་ཅན་ནི་ནོག་ལེ། ཏེ་ནེ་ཨིན་ན་ནང་ཉམ་པོ་ང་ཏང་ཞིང་བད་པ་ཞུ་ན་ཡ་ང་ཏང་ཡོང་མ་ནེ་ཡོང་ཅེས་ཅན་སི་ཛན་ཏང་ང་ཏང་ཟེར་བ་ང་ཏང་ཧི་པན་ཇབ་གུན་ལ་ཉེ་རང་ལེ། ཨི་བི་ས་ཁི་ཟེར་ཏེ་ང་ཏང་རྩི་ཡ་ནོག་ལེ། ཏེ་ན་ཙོགས་ལ་ང་ཏང་ལ་དྭགས་ལ་ཨི་ས་ཀ་བོ་ཁྱེར་ཏེ་ན་མ་སྟེམ་འབྲེལ་ཅན་ནི་ཡུག་ཤིག་ཞུས་ཏེ་ནོག། ཐུགས་རྗེ་ཆེ་ཇུ་ལེ་ཇུ། ད་ལེ་ང་ཏང་ལེ་པེ་ས་ཀ་ཏེ་ནེ་ཤམ་གུན་ལ་སོང་སེ་ལེ་པེ་ས་ཀ་ཅོ་སོ་ཟེར་ཁན་ནི་ཚིག་ར་དུག་པ་ལེ་ཚིག་ང་ཏང་། ཀ་སོ་ཇུ་ད་ཨི་བོ་ཏུས་རི་ཇན་ཊུ་རི་ཇན་ཉེ་རང་ལེ་ཇ་རང་རང་ཇ་ག་སུ་པ་སུ་ནང་མཉམ་པོ་དེ་རིང་ཉེ་རང་ཁྱེར་ཏེ་ན་ཀེན་གུན་ལ་ཉེ་རང་སང་ཀར་ཟེར་ཡ་ཙོགས་དགོན་པ་གུན་ལ་ཅོ་ཡ་ཀྱག་ཡ་ལེ། ཏེ་ན་ཙོགས་ལ་ཤམ་གུན་ལ་ངའི་བསམ་པའི་ནང་ང་ལང་ཅོས་ཏེ་འགྲོ་ཅེས་ཟེར་ན་ང་ཏང་ཨི་ར་ཨ་ཟུག་གུན་སི་ཛན་གུན་ང་ལ་ང་སྟུང་མེད་པ་སོང་སྟེ་ནོག་དངོས་གྲུབ་ལེ་ཞུ་ཡ་ལེ། ཨི་ར་ང་ཏང་ཆ་ཅིག་དྲོད་པོ་ངུ་ཀུ་ལེ་ར་བབས་ཡོངས་ཏེ་ནོག་ཡ་ལེ། ཨ་འོ་ཨ་ཤམ་གུན་ལ་དུང་དྲོད་པོ་ང་ལ་བབས་ཏེ་ནོག་ལེ། ད་ཅིག་རེ་ཙམ་ཧ་ལམ་ང་ཏང་ཏེ་འོ་ཟུག་ཤིག་ཡོང་དུག། ཌིཕ་རེནས་ཤིག་ཡོང་དུག། ཀ་སུ་ཅུ། ཀ་སུ་ཅུ། ཡོད་ས་རེད་ཟེར་ན་ཡོད།